ཡ་ཇུ་ལེ། ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས་ཉམ་པོ་ཇུ་ཞུ། ཏེ་ནེ་དུས་མ་རིང་མོ་ཞིག་སྟིང་ནེ་སྐྱར་དུ་ཡི་ཀ་མཇལ་ཅེས་སི་སྐབས་ཤིག་ཐོབ། ཤོད་པ་ཏེ་ནེ་ཡི་གེ་ཐོག་པ་ཏེ་ནེ་དེ་ཡང་ནེ་ཏེ་རྒན་ལེ་དང་ཏེ་ནེ་ཁོང་ཚང་མས་ཏེ་ནེ་བཀའ་སློབ་ལམ་སྟོན་དང་ཏེ་ན་ཙོགས་ས་ང་དང་ཆོས་སི་བགྲོ་གླེང་ཏེ་ཙོགས་མང་པོ་ཞིག་ཏེ་ནེ་དེ་ཡང་ནེ་ཕར་ལ་ས་ལེན་ཞིག་དང་སྐྱོད། ཏེ་ནེ་ལྷན་རྒྱས་ཚང་མ་ལ་སྙིང་ཁོང་རུས་པའི་གཏིང་ནེ་ཏེ་ནེ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཅེས་ཨིན། སྐྱོད་པ་ཏེ་ནེ་ངས་ཏེ་ཟུག་ཞིག་གི་བསམ་གྱི་དེ་རིང་དུས་ཆེན་ཚེ་བུག་ཐོབ་པ་ས་ནོན། ཏེ་ནེ་ང་དང་དེ་ཡང་སྔན་མ་ནེ་སྔན་མ་སྔན་མ་ཅིག་ཡང་དྲི་བ་ཙོགས་ཏེ་ཟུག་རེ་ཡོང་ང་ར། ང་དང་ཆོས་ཞུ་ཅེས་བོ་ཀ་བོ་ཞིག་ནེ་འགོ་བཙུགས་ཨིན་མོལ་ཏེ། བདེན་པའི་རང་ཕྱོགས་གཅིག་ནེ་ཏེ་བོ་བདེན་པའི་ནོག། ཏེ་ཆོས་ཞུ་ཆོས་ཞུ་ཟེར་ཅེས་དང་ཆོས་པོ་ཀ་བོ་ཞིག་ནེ་འགོ་བཙུགས་ནོག་ན། སྐྱོད་པ་བདེན་པའི་ནོག། སྐྱོད་པ་ཏེའི་སྐོར་ལ་དེ་ཡང་ནེ་རྒན་ལེ་འོ་ནེ་ཕལ་ཆེར་གསུང་ཏེ་སོང་ང་ལ། ཏེའི་སྐོར་ལ་ང་དང་ཏེ་ཟ་ནེ་སྐབས་དང་དུས་ལ་བབ་པའི་ཏེ་ནེ་མཇལ་མ་ཐུབ། སྐྱོད་པ་ཏེ་ནེ་ཏེ་བོ་ཉམ་པོ་ཏེ་རིང་ངས་ཏེ་ཟུག་ཞིག་ཡང་བསམ་པ་འཁོར་གྱི། ང་དང་ཨི་ཀ་ང་དང་མང་པོ་ཞིག་གི་ཚོགས་མི་མ་མང་པོ་ནོག་ག་ལ། ང་དང་ཡི་ནང་པ་ཆོས་སྐུལ་ཚོགས་པ་ཏེ་ན་ཙོགས་ས་ཏེ་མན་པ་ང་དང་ཆོས་ཀྱི་ཚོགས་པ་མང་པོ་ཡོད་ཀྱག། མང་པོ་ན་ཏེ་ནེ་ཏེ་བོ་ན་ཚོགས་པའི་ནང་བཞུགས་མཁན་པོ་ཚང་མ་མང་ཆེ་ཏེ་ནེ་ང་དང་བདེན་པའི་རང་ཆོས་ལ་ཏེ་ནེ་དོ་སྣང་ཡོད་མཁན་ཏེ་ནེ་ཆོས་ཙ་པིག་ཞིག་བསམ་མཁན་མང་པོ་ཡོད་དེ་ནོག། ཏེ་ནེ་བསམ་ནང་ཨིན་ནང་མང་པོ་ཞིག་ཆོས་ཆོས་དང་པོ་ཧ་མ་གོ་ད་ཀ་ཟུག་ཞིག་ཆོས་ཚང་པ་ཅིག་མང་པོ་ཡོད་དེ་ན་ཧ་ལ་བདེན་པའི་རང་། སྐྱོད་པ་ང་དང་ཕྱོགས་གཅིག་ནེ་ཨི་ཟུག་དང་ང་དང་ཤད་དེ་ཁྱོང་ན་ཆོས་ཆོས་ཟེར་ཅེས་དང་ཆོས་ཆོས་ཟེར་ཏེ་མ་རྒྱ་ཆེན་མོ་ཞིག་མ་ཆེན་མོ་ཞིག་གི་ཀ་ང་དང་འགྲེལ་བ་རྒྱབ་ཅེས་སུ་ཀྱག། ཡང་ན་ང་དང་འགྲེལ་བཤད་ཅོ་ཅེས་སུ་ཀྱག་ཆོས་སི་སྐོར་པོ། ཡང་ཕྱོགས་གཅིག་ནེ་ང་དང་ཆུང་ཞིག་ཅོ་ན་མ་ནེ་ཆུང་ཞིག་གི་ཀ་ང་དང་འགྲེལ་བཤད་ཅོ་ཅེས་སུ་ཏེ་ན་ཧ་ལེ། ད་ང་དང་ཆོས་ཟེར་ཅེས་དང་མ་ནེ་ཆེན་མོ་ཞིག་ག་འགྲེལ་བཤད་རྒྱབ་པ་ཅིག་དང་ཉམ་པོ་ང་དང་མ་ནེ་ལྟ་བ་དང་སྤྱོད་པའི་ཐོག་ནེ་ད་དེའི་ཐོག་ནེ་པད་ཁོ་རང་མང་པོ་ཨ་ཟུག་འགྲེལ་བཤད་རྒྱབ་སྟེ་ཡོད་དེ་ན་ཁོ། ཨིན་ན་ཕྱོགས་གཅིག་ནེ་དག་ས་ཞུ་མཁན་ཙོགས་ཆུང་ཞིག་ག་ང་དང་ཞུ་ན། ཏེ་ནེ་ང་དང་དག་ས་ཆོས་ཅོ་ཟེར་ན་ཏེ་ནེ་ང་དང་སེམས་པ་བོ་འགྱུར་བྱ་ཅོས། ཏེ་ནེ་ང་དང་སེམས་པ་བོ་ལག་མོ་ཅོས་ཟེར་མཁན་པོ་ཏེ་ན་བོ་ཆོས་ཅོ་ཟེར་ནོག། ཆོས་ཅོ་ཟེར་ན་ཏེ་ན་བོ་ཨིན་ནོག་ཟེར་ཏེ། ང་དང་ཏེ་གཅིག་པོ་ཞིག་ག་ང་དང་ཨ་ཟུག་གོ་ཆོས་སི་འགྲེལ་བཤད་རྒྱབ་ན་ཁོ་མི་འགྲིག་ཅེས་ཞིག་དང་ཏེ་ཀ་ནེ་ང་དང་འོ་ད་ཨ་ཟུག་གོ་ཏེ་བོ་མ་ནོག་ཟེར་ཅེས་ཏེ་ཟུག་ཞིག་ཡང་མེད་ཀྱག། ཏེ་བོ་བདེན་པའི་རང་ཏེ་ནེ་ཆོས་ཅོ་ཟེར་ན་ཅོ་ཟེར་མཁན་པོ་ཁྱེར་ཏེ་ན་ང་དང་སེམས་པ་བོ་ཏེ་ནེ་ངན་པའི་ཕྱོགས་ཡོད་མཁན་པོ་བཟང་པོའི་ཕྱོགས་འགྱུར་བྱ་ཅོ་ཟེར་ཏེ་ཏེ་ན་བོ་ཆོས་ཅོ་ཟེར་ནོག། ང་དང་ཁག་མེད་ཀྱག། ཏེ་ནེ་མི་མང་པོ་ཞིག་གིས་ཏེ་ནེ་ང་དང་ཟེར་ར་ནོག་ག་ལ། ང་རང་ཨིན་ན་སྔན་མ་ཆུང་ངུན་ཟ་ནེ་ཟེར་ཏེ་ཡོང་སྐབས་སུ་ཞིག་ཨིན་ན་ཆོས་ཆོས་ཆོས་ཟེར་ཅེས་དང་ཉམ་པོ་ཏེ་ནེ་གྲལ་མགོ་འདུག་སྟེ་ང་དང་ཏེ་ནེ་གྲལ་མགོ་འདུག་སྟེ་ན་གྲལ་ཁ་འདུག་སྟེ་འདོན་པ་འདོན་ཅེས་ཤིག་དང་བུ་དིག་སིལ་ཅེས་ཤིག་དང་ཏེ་ཟུག་ཤིག་ཏེ་གཅིག་པོ་མན་པ་ང་དང་སེམས་པ་བཟང་པོ་ཅོ་ཅེས་པོ་ཨིན་ཀ་རག། སྐྱོད་པ་ད་ཏེའི་སྐོར་ལ་ངས་མི་ཞུ། ཏེ་ནེ་ངས་ཏེ་བོ་ཞུན་བསམ། ཏེ་ནེ་ང་དང་ཨིན་ན་ཚོགས་མི་མང་པོ་གིས་ཏེ་ན་སྐྱོད་པ་ཚང་མས་ཏེ་ནེ་ང་དང་ཆོས་ལ་དོ་སྣང་ཡོད་ཀྱག་ནང་ལྟ་བུ་ཀྱག། ཨིན་ན་ང་དང་རང་རང་ཏེ་ནེ་ང་དང་ཚང་མ་ཤི་ཅེས་ཟེར་ནོག་ག་ལ། ང་དང་ཚང་མ་སུ་གཅིག་མ་ཤི་ལུས་ཅེས་ཤིག་པ་ཚེ་མེད་དེ་ན་ག་ལ། འོ་ནེ་ང་དང་ཏེ་ནེ་བདག་ཅག་གི་སྟོན་པ་ཐུབ་པ་སངས་རྒྱས་བཅོམ་ལྡན་འདས་སང་ཏེ་ནེ་མྱ་ངན་ལས་འདས་པའི་མཛད་པ་སྟན་ན་མཛད་དེ་ན་ཏེ་མན་པ་ཏེ་ནེ་མཁས་གྲུབ་སྐྱེས་ཆེན་དམ་པ་བླ་མ་བསམ་གྱིས་མི་ཁྱབ་པ་མང་པོ་ཏེ་ནེ་ང་མྱ་ངན་ལས་འདས་པའི་ཚུལ་སྟན་ན་མཛད་དེ་ཟུག་ཚུལ་ཏེ་ན་ཙོགས་ས་ཏེ་ནེ་མི་ང་ཅན་དྲག་པོ་ཏེ་ཟུག་མང་པོ་ཏེ་ནེ་ང་དང་འོ་ད་དགོངས་པ་གཞན་དུ་གཤེགས་པ་ཡང་ན་ང་དང་འོ་ད་གྲོངས་ཏེ་ནོག་ག་ལ། ཚང་མ་ཏེ་ནེ་ང་དང་ལུས་ཤེས་ཤིག་མེད་ཀྱག། ཏེ་ཕ་ནེ་ང་དང་གཅིག་པོ་ཐར་ཤེས་ཤིག་ཅང་མེད་ཀྱག། ཉེ་རང་ཐར་ཤེས་མེད་ཀྱག། ང་ཐར་ཤེས་མེད་ཀྱག། སུའང་ཐར་ཤེས་མེད་ཀྱག། ཏེ་བོ་ཁྱེར་ཏེ་ན་ང་དང་ཆོས་ཁས་ལེན་ནང་མ་ལེན་ནང་ཏེ་ནེ་ང་དང་སྐྱེ་བ་སྔ་ཕྱི་ཁས་ལེན་ནང་མ་ལེན་ནང་ཤི་ཅེས་བོ་ཁས་ལེན་ནང་མ་ལེན་ནང་དོན་དག་པོ་ང་དང་སུ་གཅིག་ཐར་ཤེས་མེད་ཀྱག། ཕྱི་པ་ནང་པའི་དབྱེ་བ་མེད་ཀྱག། ཏེ་ནེ་ང་དང་རིགས་མཐོ་དམན་ནི་དབྱེ་བ་མེད་ཀྱག། ཏེ་ནེ་ང་དང་དབུལ་ཕྱུག་སི་ཏེ་ནེ་དབྱེ་བ་མེད་ཀྱག། ཚང་མ་ཤི་ཅེས་སོང་། སྐྱོད་པ་ང་དང་ཚང་མས་ཏེ་ནེ་ང་དང་བདེན་པའི་རང་ཏེ་ནེ་ཤི་ཟ་ནེ་ཏེ་ནེ་འོ་ད་བདེན་པའི་སེམས་པ་ཞིག་དགོས་པ་ང་དང་འོ་ད་མི་ཚེ་ཨི་མིའི་ལུས་རྟེན་ཅིག་ཐོབ་སྟེ་ཏེ་ནེ་ང་དང་འོ་ད་ཨི་ཟུག་ཞིག་ཆོས་པའི་ནང་ལ་ཏེ་བོ་ངས་འགྲིག་ཅེས་སུ་ཡོད་བསམ་བསམ་ཙོགས་ཤིག་ང་དང་ཀ་ནེ་མེད་དེ་ཞིག་དགོས་ས་ལ། ཏེ་མན་ན་ཏེ་ནེ་ང་དང་མི་ཚེ་བོ་ཆུད་ཟོས་སུ་སོང་མཁན་ཙོགས་ཤིག་གྱུར་ཏེ་ནོག་ག་ལ། བདེན་པའི་རང་ང་ཏེ་ནང་པ་སངས་རྒྱས་པའི་ཆོས་སི་ཐོག་ནེ་བཤད་ན་དལ་བ་བརྒྱད་དང་འབྱོར་བ་བཅུ་ཐོབ་མཁན་ནི་ཨི་མིའི་ལུས་རྟེན་བོ་ཁྱེར་ཏེ་ན་ང་དང་ཆུ་ཏེ་ནེ་འཕང་མཁན་ཙོགས་ཤིག། དོན་དག་པོ་གསེར་རི་བུམ་པ་ཞིག་ང་དང་མ་ནེ་ཆུ་ན་ཡོད་དུ་ཀ་ལག་གི་ནང་ཧྲེ་སེ་འཕང་མཁན་ཙོགས་ཤིག་ཏེ་ནེ་ང་དང་གྱུར་ཏེ་ནོག་ག་ལ། བདེན་པའི་རང་མི་ཚེ་ཆུད་ཟོས་སུ་བཏང་ན། དོན་དག་ངས་ཆུད་ཟོས་སུ་བཏང་ཟེར་ན་ང་དང་ཆོས་ཤིག་གི་ཐོག་ཤི་ཟ་ནེ་ང་དང་འོ་ད་ཨི་ཟུག་ཞིག་ཅོས་སེ་ཡོད་ངས་འགྲིག་ཅེས་ཤིག་ཡོད་ད་ལ། ང་སྐྱེ་བ་རྟིང་མ་ཏེ་ནེ་ལམ་ཞིག་ད་ང་ཐོབ་ཅེས་ཡོད་བསམ་བསམ་ཙོགས་ཤིག་ཅིག་ཀ་ནེ་མེད་དེ་དགོས་ཤེས་པོ་མ་ཁག་ཅན་ཉིད་ཅིག་དོ། ང་དང་ཚང་མ་ནོག་ཏེ་ན་ རང་གཞན་ཚང་མ་སྐྱོད་པ་ས་ན། དེ་བ་ང་ཏང་ཅོ་ཉན་ཅེས་ཅན་ཅིག་ང་ཏང་ཚང་མས་ད་ང་ཏང་བྱང་ཆུབ་ཀྱི་སེམས་སྒོམ་ན་སྟོང་པ་ཉིད་ཀྱི་ལྟ་བ་སྒོམ་ད་དེ་ཙོགས་ཚང་མ་ང་ཏང་ཡོད་ན་མེད་ན་ན་ག་ལ་དེ་ཚང་མ་དེ་འུན་ད་ང་ཏང་ལས་དང་པོ་ཅིག་མ་ནི་ཉན་ཅེས་ཤིག་མེད་མཁན་ཅིག་ཡིན་ན་ཉན་ན་དེ་ཚང་མ་ད་མ་ནི་ང་ཏང་ཡོད་ན་མེད་ན་ཡིན་ན་ད་མ་ནི་ཉན་ཅེས་མེད་མཁན་ཡོང་སྲིད་ཅེས་ནོག་མ་ང་ཏང་མི་ཟེར་ན་ན་མི་སྣ་ཚོགས་ནོག་གོ་ན། བྱང་ཆུབ་ཀྱི་སེམས་ཟེར་མཁན་པོ་ཧ་མ་གོ་དེ་བའང་སྒོམ་ཅེས་ཟེར་ན་ཆོས་ཅན་བསམ་མཁན་ཙོགས་ཤིག་འོ་ད་མ་ནེ་ཞིག་གི་གང་དེ་རིགས་ཤིག་ཁ་ནས་སྟོན་མཁན་ཆོས་ཅིག་དེ་རིགས་ཤིག་མ་ནེ་མེད་མཁན་དེ་ཚོ་མང་པོ་ཡོང་སྲིད་ཅེས་ནོག་པ། ང་ཏང་ཡོང་ང་སྲིད་ཅེས་ནོག་ཡོད་དང་ཡོད་ཀྱག་ག་ལ་ཁག་མེད་ཀྱག་ཡིན་ནའང་བདེན་པའི་རང་སྡིག་པ་རིགས་སེམས་མེད་ན་ཆོས་ཅན་བསམ་མཁན་ནི་སེམས་མེད་ན་ཆོས་པོ་སེམས་མེད་ན་ཁུར་མཁན་མང་པོ་ཡོད་དེ་ན། ངས་བསམ་པས་ན་བསམ་མ་རག་དེ་ཚང་མས་ང་ཏང་ཅོ་ཉན་ཅེས་ཅན་ཅིག་ང་ཏང་ཚང་མས་ཨ་ཟུག་ཅོ་ཅེས་ཅན་ཅིག་ཅི་འདུག་ཞུ་ན་མདང་དེ་རིང་མདང་དེ་རིང་ཟེར་ན་ད་དེང་སང་བླ་མ་ཚང་མས་དེ་ནས་ཆོས་དབང་ལུང་མན་ངག་དེ་ཟུག་གནང་ཅིག་དང་མཉམ་པོ་དེ་ནས་གསུང་ཆོས་གསུང་ཟ་ནས་དེ་ནས་དགེ་བསྙེན་སྒྲུབ་པ་མཛད་དོ། དེ་ནས་ང་ཏང་ཚང་མས་དེ་ནས་བདེན་པའི་རང་དེ་ནས་འོ་ད་དགེ་བསྙེན་སྒྲུབ་ཐུབ་ན་ང་ཏང་ཚང་མ་ད་ངའི་དོན་དག་པོ་ཚང་མ་བླ་མ་ཆོས་ཟེར་ཏེ་མ་ནོག་ཧེ་ཡང་། དེ་ང་ཏང་བུ་མོ་ཚང་མ་ཆོས་མཛད་ཅོ། དེ་ནས་བུ་ཚ་བ་ཚང་མ་བླ་མ་ཆོས་ཟེར་ཏེ་མ་ནོག་ཡང་དེ་བོ་ཨ་ཟུག་འོ་ཐུ་བ་དགོངས་ཅེས་མེད་ཀྱག་ལ། ད་དགེ་སློང་མ་ཨི་ཟུག་ཞིག་མོ་ལ་ཚང་མ་གྲྭ་པ་ཆོས་ཟེར་ཀ་ནས་ཉན་ནས་ཟེར་དེ་བོ་མ་ཟེར་ན་ངས་ཟེར་ཅེས་པོ་དེ་བོ་དགེ་བསྙེན་ནི་སྡོམ་པ་ང་ཏང་མང་པོ་ཅིག་ལེན་ན་ནོག་དེ་དགེ་བསྙེན་ནི་སྡོམ་པ་བོ་ཚུལ་དང་མཐུན་པ་ཅིག་སྲུང་ཐུབ་ན་ནི་དེ་ནས་སྐྱེ་བ་རྟིང་མ་དེ་ནས་མངོན་མཐོ་གོ་འཕང་ཐོབ་ཅེས་ལ་ཐེ་ཚོམ་མེད་ཀྱག་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་ཟེར་ཏེ་དེ་ནི་ང་ཏང་མངོན་མཐོ་སྐྱེ་ཅེས་སི་རྒྱུ་ཡོད་ན་མེད་ན་ས་བོན་ཙོགས་པོ་ང་ཏང་ཚུལ་ཁྲིམས་པོ་ནོག་ཚུལ་ཁྲིམས་ཟེར་ན་ང་ཏང་འོ་ད་དག་ས་དགེ་ཚུལ་སློང་གི་ཚུལ་ཁྲིམས་དང་མང་པོ་ཡོད་དེ་ན་དེ་ནང་ན་ང་ཏང་དགེ་བསྙེན་གྱི་སྡོམ་པའང་ཡོད་དེ་ན་ཧ་ལ་སྐྱོད་པ་ད་དེ་དགེ་བསྙེན་ནི་སྡོམ་པ་བོ་དེ་ནི་ཀ་ཟུག་གི་ནས་ནས་ནོ་ད་ཚང་མས་བསམ་གྱི་ནོག་པ། ད་དེ་ད་ང་ནས་ཉན་ཅེས་མེད་རག་པ་ལ་བསམ་ནས་དོ་དེ་བདེན་པས་ནོག་དགེ་བསྙེན་ནི་སྡོམ་པའི་ནང་ནས་ང་ཏང་སྤྱིར་བཏང་དགེ་བསྙེན་གྱི་སྡོམ་པ་དེ་ནི་ང་ཏང་ལྔ་ཡོད་དེ་ན་ཧ་ལ། དགེ་བསྙེན་ནི་སྡོམ་པ་ལྔ་ཡོད་དེ་ན་དེ་ནས་ཡོངས་རྫོགས་དགེ་བསྙེན་གྱི་སྡོམ་པ་ནན་བསམ་ན་ལྔ་ཡོད་དེ་ན་ང་ཏང་འོ་ད་རྩ་བ་གཅིག་དང་དེ་ཀ་ཆང་མི་འཐུང་བ་དེ་ལྔ་ཡོད་དེ་ན་ད་ང་ཏང་མང་པོ་ཞིག་དེ་བསམ་ད་དེ་ང་ཉན་ཅེས་མེད་རག་པ་མ་ནི་དེ་ཆང་མི་འཐུང་ཅེས་ང་ཉན་ཅེས་མེད་རག་ཡ་ཐག་ཆོད་དེ་དེ་ཀ་ནི་ང་མ་ཉན་དགེ་བསྙེན་ཟེར་ན་གོ་མ་ཁོ་རང་ནི་ང་འདི་ཐག་རིང་མོ་ཕ་ནོག་མ་ནི་ང་དགེ་བསྙེན་ཉན་ཅེས་མེད་རག་ང་ཆང་འཐུང་བ། ཆང་པོ་ང་མ་ནི་ཉན་ན་མེད་རག་མ་ནི་ང་དཀོན་མཆོག་མ་ནི་ཉན་ན་མེད་རག་དེ་ཕི་ང་དགེ་བསྙེན་ཉན་ཅེས་མེད་རག་བསམ་གཅིག་ཡང་གཉིས་པ་ཁག་ཅིག་ཡོད་ཀྱག་མི་མི་ས་ཅི་ད་ང་ཉན་ཅེས་ཟག་ཟེར་ཁ་ང་ཏང་མང་པོ་མི་ས་ད་མ་ནོག་ག་ལེ། མི་སྲོག་མི་བཅད་ཅེས་ཉན་ཅེས་ཟག་དེ་ན་རྐུན་མ་མི་རྐུ་ཅེས་ང་ཉན་ཅེས་ཟག་རྫུན་མི་བཏང་ཅེས་ཉན་ཅེས་མེད་རག་ཟེར་ཁ། ཅི་ཟེར་ན་ང་རྫུན་ད་ཁོ་ང་ཏང་བུ་ད་རག་པ་ཅི་ཡང་སྤང་བུ་ད་རག་དེ་རྫུན་བུ་ད་རག་ཟེར་ནོག་རྫུན་མི་བཏང་ཅེས་ཉན་ཅེས། དེ་ནི་ལོག་གཡེམ། ད་ལོག་གཡེམ་པོ་ཉན་ཅེས་མེད་རག་ད་ང་ཏང་འདོད་པའི་གང་ཟག་ཞིག་སོང་པ་ནས་ཕར་ལ་དཀགས་པོ་རག་ཟེར་ཁན་དེ་བོ་མང་པོ་ན་ཡོད་ཀྱག་ག་ལ། ལོག་གཡེམ་པོ་ཉན་ན་མེད་རག་ཟེར་ཁན། སྐྱོད་པ་དེ་བོ་ཚང་མ་ཉན་ཡ་ཚེར་ཁ་མ་མཛད། དེ་བོ་རྒྱུ་མཚན་ནས་བཞག་སྟེ་དགེ་བསྙེན་ནི་སྡོམ་པ་ལེན་ཅེས་ཉན་ཅེས་མེད་རག་དགེ་བསྙེན་སྡོམ་པ་ལེན་ན་མེད་མ་ཟེར་མ་ཞུ་ཨ་ལ། དེ་ནི་དགེ་བསྙེན་ནི་སྡོམ་པ་བོ་དེ་ནི་ང་ཏང་གཞི་ཐམས་ཅད་ཡོད་པར་སྨྲ་བ་བྱས་ན་ཚངས་སྤྱོད་དགེ་བསྙེན་དང་ཡོངས་རྫོགས་དགེ་བསྙེན་སྡོམ་པ་ལེན་དགོས་ས་ཡིན་ན་ཡང་དགེ་བསྙེན་ནི་སྡོམ་པ་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་སྤྱོད་པ་ཡོངས་རྫོགས་དགེ་བསྙེན་ཚངས་སྤྱོད་དགེ་བསྙེན་གོང་མའི་དགེ་བསྙེན་ཟེར་ཏེ་དེ་ནི་ང་ཏང་དགེ་བསྙེན་སྣ་ཁ་བདུན་ཡོད་ནོག་སྤྱིར་བཏང་དྲུག་བདུན་ནས་ན་སི་ཡོད་ནོག་སྐྱོད་པ་དེ་ན་ནི་སྣ་གཅིག་སྤྱོད་པའི་དགེ་བསྙེན་ནི་སྡོམ་པ་ནི་ནང་འགྲིག་སྟེ་ནོག་དེ་བོའང་སྣ་གཅིག་སྤྱོད་པ་ཟེར་ན་ད་ཅི་ལྔ་ར་ཆང་མི་འཐུང་ཅེས་སྲོག་མི་བཅད་ཅེས། དེ་ནས་རྐུན་མ་མི་རྐུ་ཅེས། རྫུན་མི་བཏང་ཅེས། དེ་ནས་ང་ཏང་ལོག་གཡེམ་མི་སྤྱོད་ཅེས། དེ་ནས་ང་ཏང་ཆང་མི་འཐུང་ཅེས། དེ་ལྔ་སྡོམ་པ་ལྔ་དེ་ནང་ནས་གཅིག་སྲུང་ན་སྣ་གཅིག་སྤྱོད་པའི་དགེ་བསྙེན་ཟེར་ནོག་དགེ་བསྙེན་གྱི་སྡོམ་པ་བླ་མའི་རྩ་ནས་དམ་བཅའ་ནས་དེ་སྡོམ་པ་ནས་ན་དེ་དགེ་བསྙེན་གྱི་སྡོམ་པ་ང་ཏང་ཡོད་དེ་ནོག་སྐྱོད་ད་སྲོག་མི་བཅད་ཅེས་དེ་ད་དེ་བཞི་བོའི་སྐོར་ལ་ངས་ཐོ་རེ་ཊའིམ་ཐོབ་ན་ཐོ་རེ་ནང་ལ་ང་ཊའིམ་ཐོབ་ན་དེ་དགེ་བསྙེན་སྡོམ་པའི་བཞིའི་སྐོར་ལ་ངས་ག་ཟུག་ཞིག་ཡིན་དེ་རེ་རེ་ནས་ཞུ་དགོས་ཤེས་པོ་མ་ཁག་ཅན་ཚོར་ངས་དེ་སྔན་མ་ཞིག་ངས་ག་ཞུས་པིན། ཅི་བས་ཟེར་ན་མི་མང་པོ་ཞིག་དེ་བཞི་བོ་ཧ་གོ་མིན་ན་མང་པོ་སྲོག་གཅོད་པ་ཟེར་ཅིག་དང་རྫུན་ཟེར་ག་ཟུག་ཞིག་རྫུན་ཟེར་མཁན་པོ་དགེ་བསྙེན་སྡོམ་པའི་ནང་ནས་རྫུན་ཟེར་མཁན་པོ་ཅི་རྫུན་ཡིན་ཟེར་མཁན་སྲོག་མ་གཅོད་ཟེར་མཁན་སྲོག་མི་བཅད་ཟེར་མཁན་ག་ཟུག་སྲོག་བཅད་ཡིན། དེ་ནས་རྫུན་སྲོག་དེ་ན་ང་ཚོ་ང་ཏང་རྐུན་མ་མི་རྐུ་ཟེར་མཁན་ག་ཟུག་ཞིག་ཡིན། དེ་ཙོགས་ཚང་མ་དེ་མང་པོ་ཞིག་ཧ་གོ་མིན་ནོག་སྤྱིར་བཏང་ནི་དེ་བོ་ག་ཟུག་ཞིག་ཡིན་ཟེར་མཁན་ཧ་མ་གོ། དེ་ནི་ང་ཏང་དུས་རྒྱུན་ནས་རྫུན་ཟེར་ཙོགས་སྲོག་ཟེར་ཙོགས་དེ་ཟུག་ཚང་མ་ཧ་གོ། དེ་ཟུག་ཞིག་བསམ་སྟེ་སྡོམ་པ་མ་ནན་མཁན་མང་པོ་ཡོད་ཀྱག་ཡིན་ན་ད་ནན་ཅེས་ཟག་པ་ཉན་ཅེས་མེད་རག་ཡིན་བསམ་སྟེ་དེ་ན་ཙོགས་ང་ཏང་ད་དེ་ཙོགས་ཟ་ངས་ད་ཅི་ཞུ་མཁན་ཙོགས་ལ་ང་ཏང་ཉན་ན་ནོག་ང་ཏང་ངས་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་སྤྱོད་པ་ཡོངས་རྫོགས་དགེ་བསྙེན་ཚངས་སྤྱོད་དགེ་བསྙེན་གོང་མའི་དགེ་བསྙེན་ཟེར་དོ་ཀྱག་དྲག་ཤོས་བཅུ་ན་ང་ཏང་ཚངས་སྤྱོད་དགེ་བསྙེན་དེ་ནག་ ཚངས་སྤྱོད་དགེ་བསྙེན། ད་དེ་ནས་མ་ཉན་ན་ང་དང་ཡོངས་རྫོགས་དགེ་བསྙེན་ན་ཉན་མཁན་མང་པོ་ཀྱག། ཡོངས་རྫོགས་དགེ་བསྙེན་མང་པོ་ཀྱག། དེ་ནས་མ་ཉན་ན་ཕལ་ཆེར་སྤྱོད་པའི་དགེ་བསྙེན་ན་ཉན་ནོག། དེ་ནས་མ་ཉན་ན་དེ་ནས་སྣ་གཅིག་སྤྱོད་པ། དེ་ནས་མ་ཉན་ན་སྣ་འགའ་སྤྱོད་པ། སྣ་གཅིག་ཟེར་ན་སྲོག་མི་གཅོད་ཅེས། སྣ་འགའ་ཟེར་ན་ལྔ་ཟེར་ན་ནི་གཉིས་སྲོག་མི་གཅོད་ཅེས་དང་། དེ་ནས་ང་དང་རྐུན་མ་མི་རྐུ་ཅེས་གཉིས་ཀ་ཁས་ལེན་པའི་དེ་སྡོམ་པ་ནས་ན་སྣ་གཅིག་སྤྱོད་པ། སྣ་འགའ་སྤྱོད་པ་སྣ་གཉིས། དེ་ཕལ་ཆེར་ཟེར་ན་ལྔ་ཟེར་ན་ནི་གསུམ་མི་སྤྱོད་ཟེར་ན་ཕལ་ཆེར་རེད། དེ་ནས་ང་དང་ལྔ་ཀ་མི་སྤྱོད་ཟེར་ན། དེ་ནས་ང་དང་ཡོངས་རྫོགས་དགེ་བསྙེན་ཟེར་རུང་། དེའི་ནང་ནས་དེ་ནས་ང་དང་ལོག་གཡེམ་མི་སྤྱོད་མ་ནི་མི་གཙང་སྤྱོད་ཁོ་རང་སྤང་ཟེར་ན། དེ་ནས་ཚངས་སྤྱོད་དགེ་བསྙེན་ཞུ། ད་དེ་སྐོར་ལ་ངས་སྟིང་ན་ཞུ་ན་ལ་སྐྱོད་པ་ས་ན་ང་དང་ཚང་མས་ཐུགས་བསམ་སར་ཐུགས་ལོ་ལོ་མཛད་དེ་ཉེ་ར། ཚང་མས་འོ་ད་ཨི་ཚོགས་དགེ་བསྙེན་ནི་སྡོམ་པ་ཞིག་དེ་ནས་རང་རང་ཉན་ཐུབ་པའི་དགེ་བསྙེན་ནི་སྡོམ་པ་ཞིག་ནན་ན་ཐོ་རེ་ཤི་ཟ་ནི་ང་དང་འོ་ད་ང་ཨི་ཟུག་གི་ད་ང་ཆོས་མ་ཤེས་མཁན་ཅིག་ཅང་ཨ་ཟུག་མ་ཤེས་མཁན་ཅང་ཅིག་ཅོ་མ་ཉན་པ་ཡིན་མི་ཚེ་ཡིན་ན་ངས་དགེ་བསྙེན་ནི་སྡོམ་པ་ཞིག་ཨི་ཟུག་ཞིག་ནན་ཏེ་ཨི་ཟུག་ཞིག་ད་ངས་སྲུང་སྟེ་ཡོད། དེ་ནས་བདེན་པའི་རང་དེ་ནས་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་ཟེར་མཁན་ནི་དེ་ནས་སྡོམ་པ་ཞིག་ངས་སྲུང་སྟེ་ཡོད། ད་དེ་སྡོམ་པའི་བཞག་སྟེ་ང་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་ནི་མིའི་ལུས་རྟེན་ཅིག་ད་ཐོབ་པ་ནོག་བསམ་པའི་ཡིད་ཆེས་དགོས་ཏེ་རང་རང་དེ་ནི་བྱང་ཆུབ་ཀྱི་སེམས་དང་སེམས་པ་རྣམ་པར་དག་པ་ཅོས་ཟེར་ན་ང་དང་དབུགས་པོ་ཆད་ན་སྐྱེ་བ་སྟིང་མ་ཐག་ཆོད་དེ་མི་ལུས་ཐོབ་པ་ནོག། ཐག་ཆོད་དེ་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནས་ཅི་གསུངས་ཏེ་ཀྱག། དེ་ནས་ཤི་ཀ་ལག་མ་ཤི་ཟ་ནས་བྱང་ཆུབ་ཀྱི་སེམས་ཀྱིས་སྒོམ་ཐུབ་ན། བྱང་ཆུབ་ཀྱི་སེམས་ཟེར་ན་མ་ཟེར་ན་སེམས་པ་བཟང་པོ་སེམས་ཅན་ཐམས་ཅད་ཀྱི་དོན་དུ་སེམས་པ་བཟང་པོ་ཞིག་སྒོམ་ཐུབ་ན་ཞུས་ཟེར་ན། ད་མ་ནི་བྱང་ཆུབ་ཀྱི་སེམས་ཟེར་ན་མ་ནི་ཆོས་ཟེར་ཏེ་ད་ནི་མ་ནི་ཆེན་མོ་ཞིག་བསམ་པ་དང་ད་དེ་ད་ང་ག་ནས་ཉན་ན་ནོག་ཟེར་ཏེ་ཡང་ཐག་རིང་འཕང་། དེ་ཐག་རིང་མ་ནི་མ་འཕང་ང་ལ་དེ་འོ་བདེན་པའི་རང་དེ་འོ་ཉན་ན་ནོག་ང་ད། ཤི་ཟ་ནས་དེ་ནས་སེམས་པ་ལྷག་མོ་ཞིག་མཉམ་པོ་ཤི་ན་དེ་ནས་སྐྱེ་བ་སྟིང་མ་མིའི་ལུས་རྟེན་ཐོབ་ཅེས་རྒྱལ་བ་ཡིད་བཞིན་ནོར་བུ་ཁོང་ག་རན་ཊི་དང་གསུངས་འདུག་ཀྱག། ཁོང་ས་ཡི་རྒྱབ་ཡིན་གསུངས་འདུག་ཀྱག། སྐྱེ་བ་སྟིང་མ་མིའི་ལུས་རྟེན་པོ་ཐག་ཆོད་དེ་ཐོབ་ཡིན་གསུངས་འདུག་ཀྱག། ཤི་ཟ་ནས་ཤི་ཀ་མེད་ཀ་དེ་ནས་སེམས་པ་ལྷག་མོ་བྱང་ཆུབ་ཀྱི་སེམས་ཀྱིས་སྒོམ་ཐུབ་ན་གསུངས་འདུག་ཀྱག། སྐྱོད་པ་དེ་ཤི་ཟ་ནས་བྱང་ཆུབ་ཀྱི་སེམས་དང་སེམས་པ་ལྷག་མོ་ཡོང་ཅེས་སི་ཕིའ་དེ་ང་དང་དག་ས་ནས་དེ་ཐོག་ག་གོམ་པ་ཅོ་ཅེས་དང་དེ་ང་དང་ཚུལ་ཁྲིམས་སྲུང་ཅེས་དང་དག་ས་འོ་ད་དེ་ཙོགས་སེ་སེམས་པ་ལྷག་མོའི་ཐོག་ག་གོམ་པ་ཅོ་ན་དེ་ང་དང་ཤི་ཟ་ནས་དེ་ཙོགས་སུ་ཉན་ཅེས་ནོག། དེ་ཉན་ན་སྐྱེ་བ་སྟིང་མ་མངོན་མཐོའི་རྒྱུ་དེ་ནི་ང་དང་འོ་ད་ཚུལ་ཁྲིམས་ལ་སོགས་པ་སྲུང་པ་ས་ན་མིའི་ལུས་རྟེན་ཐོབ་ཅེ་ན་ཟེར་དེ་ན་འོ་ད་འུ་ཟུག་ཞིག་ཞུ་ཅེས་ཡིན། དེ་ནི་ཡི་ག་སྐབས་ཤིག་ཐོབ་པ་ས་ན་ཡི་ག་ཡང་ཞུས་བཏང་སོང་། ཐུགས་རྗེ་ཆེ། དེ་ནི་ཐོ་རེ་ནས་དུས་ཐོག་ན་དགེ་བསྙེན་ནི་སྡོམ་པའི་སྐོར་ལ་ཉུང་ངུ་ཉུང་ངུ་ཅོས་སེ་ཉི་མ་གཅིག་གཉིས་ཤིག་ན་ཞུན་ས་མ་ལ་དགེ་བསྙེན་སྡོམ་པ་སྲུང་སྟངས་པོ་དགེ་བསྙེན་སྡོམ་པ་སྲོག་མི་གཅོད་ཅེས་ཟེར་མཁན་ག་ཟུག་ཞིག་གོ། ཆང་མི་འཐུང་ཅེས་ཟེར་མཁན་ག་ཟུག་ཞིག་གོ། དེ་ག་ཟུག་ག་ཟུག་བསམ་པ་རེ་བཏང་དགོས་ཤེས་དེ་ཐོག་ག་དེ་ནས་ང་དང་དགེ་བསྙེན་ནི་སྡོམ་པ་ཞིག་ནན་ན་དེ་ནི་ང་དང་ཉན་ན་ནོག། དེ་མ་ནི་ཅི་དང་དག་ས་ང་དང་སྲོག་ནི་ང་དང་ཆ་ད་མ་ནོག། དེ་རྐུན་མ་ནི་རྐུ་མ་ནོག། དེ་མ་རྐུ་ནོག་པ་ཡིན་ན་སྡོམ་པའི་ནན་ཏེ་དེ་འུན་ཅོ་ན་ཁོ་ང་དང་དགེ་བ་རླབས་ཆེན་མོ་ཅིག་དང་འགྱུར་ཆེན་མོ་ཅིག་ཡོད་དེ་ནོག། ཅོ་ནི་ཅོ་མ་ནོག། ང་དང་མི་ཡིག་ས་ན་ང་དང་ཨ་ཟུག་གུ་ཀེས་ཡོད་ནོག། ཇེལ་ལ་ཆ་ནོག། རྐུན་མ་ཡི་རྐུ་ན་ནི་ང་དང་ཁྲེལ་བ་ཆ་ནོག། ཇེལ་ལ་ཆ་ནོག། དེ་ནི་ཅོ་ནི་ང་དང་ཅོ་མ་ནོག། དེ་དང་དེ་ང་དང་སྡོམ་པའི་ནན་ཏེ་དེ་བོ་ཨ་ཟུག་ཅོ་ན་དེ་བོ་ང་དང་རང་ཕན་ཡོན་ཆེན་མོ་དང་དེ་ཟུག་ཡོད་དེ་ནོག་བསམ་མ་ནོག། ཐུགས་རྗེ་ཆེ། འུ་ཟུག་ཞིག་ཡིན།